ودود يمتدك لراش بالهبة أتلما موت بمشتبة ردتنا فتنة درسالة عقمت متكسفرة ودود ودود بركتوان بدلاتشو أهلا سلامون يا زاتشو بركتوان بدلاتشو መንገዷን ዘጋችሁ ለምን ይበላን አጥራስና አዎ ቤተሰባን በጠበጣችሁ አይደል አዎ በላው ንድ ሶስት ጊዜ ጩ ነውጣ ውጣ ዛሬ ወዲሻሉ ከማን ጋር መጣሽ? ስማ የዘናገም ብለው ስማ የዘናገም ብለው ስማ የዘናገም ብለው እንዴት ነሽ? ዚያይኒ ውስጥ እኚ ዚያይኒ ውስጥ ሳት No, tolo, tolo, cabeza chuta, uda, tolo, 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 uda, hit, hit, hergaten, hergaten, parit, hit, chao. ከየት ከተማ መጣሽ? ከገላን ነው መጣ። ገላን እዚች ጋ አግብተሻል? አላገባሽም? አንቺም አላገባሽም? እህት አላችሁ ሌላ? አግብታለች እሷ? አላገባችም? አሁን ተከፈተ። አሜን። ይወፈታው